ຫຼັງຈາກທີ່ຂຽວເຫັນຄລິບຂອງອ້າຍປອນທີ່ເຂົ້າໄປຊ່ວຍເຫຼືອຄອບຄົວຂອງນ້ອງແຮນເນາະ, ເຂົາຊ່ອຍເຫຼືອທຸກຢ່າງທຸກຄົນ, ຄືເຫັນແລ້ວກໍແບບດີໃຈ ແລ້ວກໍແບບຮູ້ສຶກວ່າຄົນໄທເຂົາບໍ່ໄດ້ເລືອກຊົນຊັ້ນວັນນະ, ເຂົາບໍ່ໄດ້ເລືອກວ່າເປັນຄົນປະເທດໃດເນາະທຸກຄົນເນາະ, ເຂົາເຫັນວ່າເປັນຄົນຄືກັນ, ເຂົາຊ່ອຍເຫຼືອເບິດ, ເຂົາບໍ່ໄດ້ເລືອກປະຕິບັດວ່າຄົນປະເທດນັ້ນປະເທດນີ້ບໍ່ຊ່ອຍເຫຼືອ, ແຕ່ເຂົາເຫັນວ່າຄົນໃດເດືອດຮ້ອນ ເຂົາຊ່ອຍເຫຼືອເບິດທຸກຄົນ. ນີ້ຄືນ້ຳໃຈຂອງຄົນໄທ. ດຽວເຮົາໄປເບິ່ງຄລິບກັນກ່ອນ. อะไรนะ ไม่เป็นไร มีตังค์แล้ว เห็นบอกไม่ค่อยมีตังค์กันเหรอ มีตังค์ทำศพไหมเนี่ย ไม่มี มันต้องเสียเท่าไหร่ หนูก็ไม่รู้เหมือนกัน เหรอ แต่ว่าวันจันทร์ก็ให้เอาให้ของเองนะ เอางี้ เอาเลขบัญชีผมช่วยกัน ตอนนี้ก็มี อันนี้เหลือ ที่เหลือติดตัวใช่ไหม อันนี้เก็บไว้ เดี๋ยวผมโอนไปให้อีก จัดการ ผมโอนไปให้ 10,000 ผมร่วมทำบุญอีก ไม่เป็นไร ไม่เป็นไร ครับ ครับ พูดเลย ครับ ไปแล้ว ไปแล้วครับ ເຮົາເຫັນເລີຍວ່າຄົນໄທເຂົາມີນ້ຳໃຈ, ເຂົາຊ່ອຍເຫຼືອສັງຄົມມະນຸດດ້ວຍກັນນີ້ແຫຼະ, ມັນເຮັດໃຫ້ສັງຄົມມັນໜ້າຢູ່ເນາະທຸກຄົນເນາະ. ແຕ່ເປັນຫຍັງຄົນໄທເຂົາຄືບໍ່ມີການວິຈານ ຫຼື ປະນາມກ່ຽວກັບປະເທດລາວ ຫຼື ລັດຖະບານລາວເລີຍທຸກຄົນ? ເຊິ່ງມັນເປັນຂໍ້ສົງໄສວ່າເປັນຫຍັງສະຖານທູດລາວນີ້ຄືບໍ່ອອກມາປົກປ້ອງ, ບໍ່ອອກມາຊ່ວຍເຫຼືອເຄສຂອງນ້ອງແຮມເນຍ? ເພາະວ່ານີ້ຄືພົນລະເມືອງຂອງປະເທດລາວ ແລ້ວສະຖານທູດລາວເນຍກະມີຢູ່ໃນປະເທດໄທ, ບໍ່ແມ່ນບໍ່ມີເນາະ, ມີແຕ່ບໍ່ອອກມາຊ່ອຍເນາະ. ແລ້ວສື່ໄທກະບໍ່ເວົ້າເລື່ອງນີ້ ກະຍ້ອນນີ້ແຫຼະທຸກຄົນ, ເຂົາຮັກສານ້ຳໃຈເນາະ, ເຂົາຢ້ານເນາະ, ເຂົາຢ້ານມີຄວາມອາຄາດບາດໝາງຕໍ່ກັນລະຫວ່າງລາວກັບໄທ, ເຂົາບໍ່ຢາກນຳສະເໜີກ່ຽວກັບປະເດັນນີ້ເນາະທຸກຄົນ. ນີ້ແຫຼະນ້ຳໃຈຂອງຄົນໄທເນາະ.